የእግዚአብሔር ፍቅር የጌታችን ኢየሱስ ክርስቶስ ጸጋ የመንፈስ ቅዱስ አንድነትና ህብረት ሁላችሁ ጋር ይሁን። ያን ዋቀየው አባት ያለልኝ ዋቀየው ስኒዎችና አጥ ዛሬ እግዚአብሔር ፈቅዶ አራዋቀየው አየሜ የእግዚአብሔርን ቃል አብረን የምናየበት ጊዜ ሆናል። ትቤ ዋቀየው አብረ አምሮሊን ይላሉታ የክርስቶስ ኢየሱስ ሰላም ከናንተ ጋር ይሁን። ነጋን ጎፍታ ኢየሱስ እንደገና ሰንዶካቶ ጸልየን ወደ እግዚአብሔር ቃል እንሄዳለን። ከረን ነገር ትቤ ዋቀየው ደም እግዚአብሔር አምላካችንና አባታችን ሆይ ተመስገን። ያዋቀ ያባከኛ ገለንስ ይከታ ያስተምራቸው ዘንድ መልካም መንፈስን ሰጣቸው ተብሎ እንደተጻፈ አከሳን በርሲሶ ፕሮሰስ ጋር ይከኒ ፍርድ የሚያስተምረን መልካም ያንተ መንፈስ ሰጠን። እንኒ ባርሲሶ አፍሪካን ጋር ይከኒ ቃል የምሰሙሉ የተባረኩ ይሁኑ። ግብይከን ከነጋሩን ግብይከን ይብፈማናታ ቀንበራቸው ማነቆሉ የተሰበረ ይሁኑ። ዋንጀን ሳኒ ከንጫቢያ እንቆቅልሻቸው ይፈታ ይቦሳኒ ከኔ ከመያታ ለጥያቄዎቻቸው ሁሉ መልስንላቸው። ጋፊሳኒ ዴቪድ መልካምቱ እጅ በእነሱ ላይ ተዘረጋዩን። አርኪኬኒ ጋሪን ሳን ረታሙላ ክፉ መንፈስ ተመታዩን። አፉሪያማን ቀርቁታ አስተዋል ቦናን ስጣቸው። ለጴው ወቱከኒ መርገም ከነሱ ላይ ተሰበረዩን። አዋርስ ሳን ራጣብ ለተናገር ነው ሰም የሚያስፈልግ ያንተ ጸጋ ይለቀቅ። ሳድበቱ ፊስ ሰደገው ፊስ አያን ገርጋሩ ከንገዲ ፈመ ያሃ ይንን ፕሮግራም ምዋጋ ከፉሉ ተመታዩን። ሰገንታ ከነካሉ ለሁን አፉርሃማ ከወራና ሚያ መንፈስ ቅዱስ አንተ ብቻ ተቆጣጣረ። አፉራዋ ቀይትሩዋን ድንፋት አንተ ብቻ ይለፍ አትድዋ እንደ በረፋት በኢየሱስ ክርስቶስ ጌታ ስም መቃጎፍ ታገኛ ኢየሱስ ሲቲን አሜን። የእግዚአብሔር ስም ተመሰገነ ይሁን። የገባችሁ ወገኖች እግዚአብሔር ከእናንተ ጋር ይሁን። መቃዋ ቀዩ ከኔ ድፈ መታወር ሰንተኒ ዋቀዩ ስማንቱስ ዛሬ ምንና የእግዚአብሔር ቃል ባጭር ጊዜ ውስጥ እናያለን። አራር ቢዋቀየሮ መገባባ ከሰቲ እንላላ የዮሐንስ ወንጌል ምዕራፍ 10 ከቁጥር 7 እስከ 12 14 ያለውና ያለን ወንጌላ ዮሐንስ በቆና ቁጥራን ለቆሳ ተርባ ለቆሳ ተርባ ዲንጋ ቁላብሪቲ ይላላ ጆን ቻፕተር 10 ቨርስ 7 ትሩ 14 ኢየሱስም ደግሞ አላቸው እነተነት ላቻለሁ እኔ የበጎች በር ነኝ እኔ በጎች በር ነኝ ከኔ በፊት የተመጡ ሁሉ ሌቦችና ወንበዴዎች ናቸው ዳሩ ግን በጎቹ አልሰሟቸውም በሩ እኔ ነኝ በኔ የሚገባ ቢኖር ይድናል ይገባልም ይወጣልም መሰማሪያም ያገኛል ሌባው ሊሰርቅና ሊያርድ ሊያጠፋም እንጂ ስለሌላ አይመጣም እኔ ህይወት እንደሆነላችሁ እንዲበዛላችሁ መጣው መልካም እረኛ እኔ ነኝ መልካም እረኛ ነፍሱን ስለ በጎቹ ያኖራል እረኛ ያልሆነውን በጎቹ የርሱ ያልሆነውን ሞያተኛ ግን ተኩላ ሲመጣ ባየ ጊዜ በጎቹን ትቶ ይሸሻል ተኩላም ይነጠቃቸዋል በጎቹም ይበትናቸዋል ሞያተኛ ስለሆነ ለበጎቹም ስለማይገደው ሞያተኛው ይሸሻል መልካም እረኛ እኔ ነኝ አብም እንደሚያውቀኝ እኔም አብን እንደማውቀው የራሴን በጎች አውቃለሁ የራሴን በጎች አውቁኛል ነፍሴንም ስለበጎች አኖራለሁ ይላል። በዚህ ስፍራ ላይ የምናገረው ዶክተር ከንደበቱ ጌታችን ኢየሱስ ክርስቶስ ነው። ጎፍታችን ኢየሱስ ክርስቶስ ይላል። በዮሐንስ ወንጌል ዮሐንስ ራት ምዕራፍ 10 ላይ ስናገር በቆና ቁና ይረት ይሮርበቱ ብዙ ጊዜ ጌታ ኢየሱስ ክርስቶስ እነተነት የምለው ቃል በብዙ ቦታ ተደግመዋል። ሮባዬ ጎፍታችን ኢየሱስ ሩጋር እንጀራ የዶባዬ ትልበታሚራ አንዳንድ ነገር ብዙ ጊዜ ጌታ ኢየሱስ ሲናገር ሮባዬ ጎፍታን ከኝ ኢየሱስ ዘሮሩበት እነት ላቻለሁ ይላል። ጉማ ጉማን ሲነኝ ጨረደ ይሄ ማለት እሱ የተናገረው መጀመሪያ እነት አይደለም ማለት አይደለም። አከሰችሁን ጉጋሰን ድራዱበት ድራጋመት እየቸው የተረጋገጠ ነው። አሜሪካና አይ ከእንግዲህ በኋላ ሌላ ማረጋጋጫ አስፈልግም ማለት ነው። ካናም ቦደ አሜሪካና የሰደብራን በርባት ሰዎች የእነት መለኪያ እግዚአብሔር ነው። ኡጋን ዋቀዩ ጌታ ኢየሱስ ሲናገር ጎፍታን ከኝ ኢየሱስ ሲሮዱበት እኔ መንገድ እነተም ህይወትም ነኝ አለ። አንተራሩ ጋር አስጅረኛስ ጀ ተከከለኛ እነት ከተባለ ኢየሱስ ነው። ኡጋሬ እናን ኢየሱስ ይላ በዚህ ምድር ላይ እነተ የሚመስሉ ብዙ ነገሮች አሉ። ቢየላ ፋካናሩ ጋዋን ፈቃደን ባየቱ ጀ ግን እነተን አይወክሉም። ገሩ በከዱ ጋምቧል እነተ ኢየሱስ ብቻ ነው። ኡጋን ኢየሱስ ደው የእግዚአብሔር ቃል እንደምናገር እነተ ኢየሱስ ብቻ ነው። አቅሙድ ቢዋቀየ ድበቱ ኡጋን ኢየሱስ ስለዚህ ከምድር ነገር እነተን አንጠብቅ። ካና ቢየላ ፋራሩ ጋይ ጉንደደይ ጌታ ኢየሱስ ምን አለ? ጎፍታን ከኢየሱስ ማልጀት እነት ላቻለሁ አለ። ኮኩማ ድግማን ሲኒን ጀራይ እነት ላቻለሁ አለ።
Ugum, ugumani sininjera. Ini ya bagus berenanya le. Ani bal bal holota. Inde sa sebarinya bagus inya soch mibalu tu dur ya besen si soch menamun inde sa masalah cual. Aku sih roja ramu. Pen orang mana, yo kena hola, wanita jalan mau fakat. Negar gin, kita susu selama mana garos rasa ucunno. Garuk of tangga Yesus kaini debatu, waya nama ti. Kul gizi masalah sesat, eksaber lenya belono, kita susu. Wero baye of tangga Yesus Kristus, fakanya kapurat waya nama ti. Afun bermasalah ikhafta nabbarila. Afansa fakanya sakat. Wow. Ini ya bagus berlenya le. Ani bal bala holotati. Ya bagus bermano? Bal balai orang tanya lah. Yesus no. Yesus itu. Ya bagus ber, enen nyale. Bal balai orang tak anai. Cepat lagi zahiri pun. Wah kaya tu bal nata. Bisung ze, betul Kristen berlalu endamu, betul Kristen berlalu, bisung sauj. Ya bagus ber, saya nol zimbrui komal no. Bal balai orang dia Kristen agaknya kini. Namunni itu mah bal-bal ni terhadin jalan jenai rabbat. Wei ay gabum? Yukan insan ni? Was gabum. Yukan mu insan sesani? Yukan mu insan? Filla fita cok tapella cok Kristenano. Full durarati kan ofratik abani tapella insani Kristen mara. Ust acogin? Kesani keru? Betam tak arani negarno. Falla. لزانو جيسوس كريستوس كلام قفتان كيسوس سنناجر يرد بعد يبغى قوتش بر إنه نجاري بل بلي ولا تا أنا جدي ما نم لي وقلوا أكل منن نم نكنا مهمنجر جيسوس كريستوس نزيب لو سنناجر قفتان يسوس يروكان جدي رد بعد يبغى قوتش بر نج بلو سنناجر بل بلي ولا تا جدي يرد بعد ما نم يبغى قوتش بر لي وانا أكلم إيه من دللي بل بلي ولا تا وندن دو Kanai betu elan? Kanai berfikir betu elan? Gak, anak dulu kan tuan? Lebih wujudnya, wong beri wujudnya cila. Hatu rafi, kanai jazurai. Darugin? Tahu malay? Bagusnya semua cumilah. Olon ni ko nagin? Anda ni kisah soch, berkesan beri wujudnya semua. Ya, yero tu kata kono moni drabu tatan geges tatan. Ini bermarin masalah. Kuni kan geges tatan. Barisba. Balalai cun. Bermariu cum masalah. Geges tatan sih leni fakifam. Gin bagus cial semua mula. Daru holun ni kon agan itu. Macam la zarada ansama cum. Ansama cum. Agen. Yesus Kristus. Guftan ke Yesus. Baru ini nenyale. Bal balik anak je. Ya Kristen nabar Yesus no. Bal balik Kristen nara Yesus. Zare bah Kristen nasim. Arramak ah Kristen naran. Buzu negdo challo. Dal dalo edu tujur. Buzu drjito challo. Drjito tabaiya tujur. Menal labbatan kan Kristen nara rob biasa lufu. Uya toko tu Kristen majrata ni debar sani mana. Andem kan. Uya matoko. Tapella cok Kristen nano. Tapella sani Kristen mara. Melikta cok Kristen nano. Malatul sani Kristen mara. Serah cokin fasmo kau net heraja no. Ojin sani kerut ugar rakam pagate. Kazik zabarit abbekan. Karena rawa kaya nu ayeku. Baru ini nenyale. Bal balik aneh. Baru ini nenyale. Bal balik aneh. Baru ini neny. Bal balik aneh. Baru ini neng. Bal balik ana. Bener, yang megawa bno hidin ala le. Anak kasih rumpa ya le. Kau Kristus uci lela manggaril lem. Kristus ra ala kerabranin jo. Solus ark allo kalle kau Kristus be kau Kristus uci manum solus ark aichilum. Kristus ina ala nami toko gerak aje natu fundanda. Zimbolo masalak aichilum. Allo mana ina maka jela tau indanda. Bazar manzar masalak aichilum. Komo komo rani you. Kajela tu undanda. Besos alat masalah kaya cium. Karena nama mutan le kajela tu undanda. Setota bermasalah masalah kaya cium. Kena kena rana le kajela undanda. Yang mana raga cium agak rujuk bermulu? Wanti ni goreng di sa. Lihat arku na cium. Muka jela tu undanda. Bablu kedan saya setanah binda ziarah.
kakuu mufake sati isaya seura jokas je. Serkachin yamargam charkan wale. Ajelumang Kenya mufati chetarai. Mufa barsat. Sorry. Yekzaber kal unatno. Tubi waka yaruga. Sauno ushetanyanji yekzaber unatno. Nama malez kan sobu waka yaruga. Alu unatno. Tubi chiruga. Yekzaber kal unatno. Tubi waka yaruga. Yazno kal minna yazno kal unatno. Tubi nu ik aban nejru kun uga. Silasi fa unat likkin nur. Kana afisi akar tubi chati jira chukam. Midir. Unat bukanlah hanya cetam Allah cahaya lecim. Biarlah fakun ini orang ugar hatinya gudam. Lamin masalah cium. Mal sih fakat. Yekzaban ingkar, bermari daraja ikabbalalu. Biwa kayu kajel fakam ini peratu. Betagbar lagiin zero. Hujir amul surah garu dua. Kristenna lemas masal buzuna garu cahlu. Kristenna ma fakir surah wan bahaya tujuh. Kristenna lemas masal buzuna garu cahlu. Kristenna ma fakir surah wan bahaya. Ya emanut wagal le. بفهم أنت يا إيمانوس سرعت اللي ناموس سألوت ي على سألوت كو على تفهم كان نايم بني سو ما تفهم سو ما سكر اللي بني جن عندك أن جن بس كم نور تفا ويا ما تكو جروك أجد ما تيرا شو تبدي سو بس سألوت يالله نعم نتبقى كذا كيس تجرو كسألوت بوت خوات أبوالا كان نا كيسر كبيبو وديانو ودي سو مقدار جمران يرو ما سرعتنا ما جسوي كذا كذا أبوالا Betam mikir macam tu, tika kelinya mizan kalset anu kau nanti nyuci adilan. Wanbaya sen ibu mizan siri nallane siri nama siri miti aco. Ikhbar kasih abdikan. Wagaiu kan orang waigu. Gita suskin? Kuftan kenya suskin. Nizal. Baru ene nengilan. Bal balia nai. Siri kesadilan, arik wano bakhir sus nam. Kajeli ma wan injiref sak kajela teh kuftai susetin yaman. Fusum saw. Rawatnya nama? Fusum Xavier. Rawatnya Waka. Kazau cima enam solis arka hijilam. Isra karena fe nami to kolek ajela tau intendo. Ma enam solis arkam. Nami to kok ajela tau intendo. In kuan Ethiopian? Ethiopian ini dua. Israel ayu asu ayal Kristus lis arka hijilam. Israelun nille Kristus alal lek ajela tau intendo. Masalah zumbul ajilam. Karena mak ajela tau nak kasuman. Bonne masalah ajilam. Kasmatin. Andem kan sila Kristus, sila titen nafs, sainor so, mas ada kai cilem, bakas katrusu suci. Namni toko gaduh James, we walking keramu main kabutanan. Kasmatin Kristusin alafayun dando. Ia tas Kristusin nagan dari ale. Kuftan ke Yesus yoro batok kasir. Bane miga babnor yidenar. Anang kanggalu nifaya. Kristina ko kabarim kalalim adalim. Kristina. Ulfata semati salpasi mami. Ba Kristus zaman belum amanno. Kristus Yesus Allah masih. Ba Yohanes ba Kristus amanno. Keramu marah semua temanmu. Ba alu manorno. Kebisaan tijeracu. Endek alu manorno. Akar kebisaan tijeracu. Kristusin maslo manorno. Kristus itu fakar tijeracu. Endek zaman sabda fikar manorno. Akar yada wakayu tijeracu. Yerasacin fikar teten. Yada mata kenya. Ya Kristusin Yesus fikar makhtal malatno. Yada wakayu hor, yada Kristus hor. Rasa cincin kedeng Kristusin makhtal malatno. Ofi kenya gane Kristusin duka ademo cula. Kristusin mas kademno. Kristusin dursud. Kristina Kristusin mas kademno. Kristina Kristusin dursud. Benih miga balan? Nampi anan seno? Iga bal, iwat alilar. Nise anani bas? Maut atenna magbatan macaro lekka ba Kristus, ka Kristus gano. Saya baru dan daun kita, edanu Kristus itu. Magbatenna, maut atas mencalok ke Kristus garno. Saya nani baun Kristus itu wajin. Yesus Kristus kita no. Amin. Nazar anda nizamara sizamru? Karena farfatan tu kau tak jaya mu farfatan? Nuru kagita Yesus Kristus gasinoran. Jiranya kau fta Yesus jiro tau? Batalam beshalakom. Gararatisi dacatis. Das ya senyalalo. Nama gama cisa. Kau belak zahirun. Wakaiya bulfenna ta. Yesus Kristus kita no. Yesus Kristus gofta. Kristus gar nuru melkamno. Kristus yo jinjirenye gari. Kristus gar sera melkamno. Yesus yo jinjirenye gari. Kristus gar unata nyata dar melkamno. Kristus yo jin gaili ugan gari. Kabar lagi zaveriun. Wakaiya bulfenna ta. Gen
ጌታስ ክርስቶስ ሲናገር ሌባው ለሰርቅና ለያርድ ሊያጠፋ ነው የሚመጣው አለ። ጉፍታን ከኢየሱስ ሮዶባት ጋር ሀቱን በለሱ አፍ ወፈጀት። በዚህ ስፍራ ላይ ሌባ ተብሎ የተጠቀሰው ዶጋቲ ሀቱ ጀርመካኒ ካፋሜፍ ዲያብሎስ ነው። ዲያብሎስ ይላችሁ የመላእክቶች አለቃ የነበረ አንገበር ገመታ ሰጥረሰ ከመንግስተ ሰማያት የተባረረ ሞቱማ ዋቃቂ ያሳሪያሜ የወደቀ መልአክ እገማ ኩፌ ብዙዎችን ያሳተ ለማባየ ከንተ ኮጎርሲ አሁንም ሰዎችን ያሳተ ያለው አምዋለ ከንተ ኮጎርሳ አድሩ ለወደፊትም ሰዎችን የሚያሳስት ገረፉል ድራት ለነ ማከንተ ኮጎርሲ ጌታ ኢየሱስ ክርስቶስ በመንግስቱ እስከሚመጣ ጌታ ኢየሱስ ክርስቶስ ዳግመኛ ምጻት እስከሚመጣ ድረስ ወፍታገኝ ሰማዴ በርፉቲ ስራውን የምሰራ ወጂዛ ከነጀቱ ዲያብሎስ ነው። ዲያብሎስ ይላችሁ ሊያርድ ቃሉዳፍ ዝም ብሎ እኮ አንዳን የሚያርድ ዲያብሎስ ነው። ካንቃሉ ዲያብሎስ ሌባ ዲያብሎስ ነው። ሀቱን ሰይጣን ሊያርድና ቃሉዳፍ ሌባው ዝም ብሎ ለሰርቅና ሊያርድ ሊያጠፋው ነው የሚመጣው። ሀቱን ከነፉፊ ሀቱ ቃሉዳፍ ደፋጀ የዲያብሎስ ሌላ ሚሽን ዲያብሎስ ሌላ ሚሽን የለውም። ዲያብሎስ ሙለተ ገረብራንቀፍ ሌላ ተልኮ የለውም። እርገማ ደብራንቀፍ ሊያርድ ቃሉ ሊያጠፋ ነው። በለሱ ከበለ እግዚአብሔር ይሁን ዋቀዩ ሁልፈነተው እግዚአብሔር ግን ዋቀዩ ገሩ ህይወት እንዲሆንላችሁ ጌታ ኢየሱስ ክርስቶስ እንደዚህ አለ። ህይወት እንዲሆንላችሁ እንዲበዛላችሁ ነው መጣው። ካንዱ ፈፊ ጅረኛ ከሰይ ደብ ጅረኛ ከሰኒ ባየቱ ቲቪ ክርስቶስን ያገኘ ህይወትን ያገኘ ክርስቶስን ካርገተ ጅረኛ አርገተ ህይወት በዛልን ትሬኒኑ ባየተ የመኖራችን ማረጋገጫ ኢየሱስ ነው። ትሬኒ ከኛ መርካኔ ሳንሳ ኢየሱስ ከበለ እግዚአብሔር ይሁን ዋቀየት ፍልፍናታ ኢየሱስ ክርስቶስ ጌታ ነው። ኢየሱስ ክርስቶስ ጎፍታ እንደዚህ አለ ጌታ ኢየሱስ ክርስቶስ አከሰለ ጎፍታን ከኛ ኢየሱስ መልካም ረኛ እኔ ነኝ አለ። ተሰጋሪ ነን አለ። በዚህ ዘመን ሰዎች ረኛ ይፈልጋሉ። በረከነ ከሳ ነሞኒ ከገሳ በርባ ብዙ ሰው ጠፍቷል። በማውቀም እና ባለማውቅ ብዙ ሰው ጠፍቷል። ቱበገቱ በከሙስ ነው ባየን በደኒ ኢየሱስ ክርስቶስ ግን ጎፍታን ከኢየሱስ ጋር ከሰ መልካም ረኛ እሱ ነው። ተሰጋሪ ይሳ ዳዊት ራሱ ዳውቱም ቢለ እግዚአብሔር እረኛዬ ነው የሚያሳጣኝ የለም አለ። ዋቀየ ተሰቆት ከነፍሲሱ እንጅሩጀ መልካም እረኛ ኢየሱስ ነው። ተሰጋሪን ኢየሱስ ይዳ ወደ ክርስቶስ የገባ ሰው ገረ ክርስቶስ ትከንገለ እረኛው ኢየሱስ ነው። ተሰንሳ ኢየሱስ ይዳ መልካሙ እረኛችን ኢየሱስ ነው። ተሰጋሪን ከኛ ኢየሱስ ይዳ ከበለ እግዚአብሔር ይሁን ዋቀየ ትልፍና መልካም እረኛ ነፍሱን ስለበጎቹ ያኖራ ይላል። ተሰጋሪን ልቡሳ ወለታፍ ደበሰላታ እንደ ሞያተኛ አይደለም ጣራስ ከመጣ ትቶ አይሸሽም ማለት ነው። ከቃ ጨረሜ እጉ ምትያከሰም እንደፈመ እጀቹ እሱ ግን ስለበጎቹ ያኖራል። እንገሩ በሆለታፍ ተኩላ በመጣ ጊዜ ይሸሻል ማለት ነው። እንገሩ ወሮ የየንፍ ትሪ ሰባቃ መልካም ረኛ ግን ትሰጋሪ እንገሩ በሱ ማሰማራ እናገኛለን። ኢሳንገገሳ አርከን ከበለ እግዚአብሔር ይሁን ዋቀየ ፍልፍነተው መልካም ረኛ ሰጋሪ ኢየሱስ ነው። ኢየሱስ የበጎች በር በልበል ይወለታ ኢየሱስ ነው። ኢየሱስ የምጠብቀን ኢየሱስ ነው። እንኑ ኤጉ ኢየሱስ የእግዚአብሔር ረኛ ያለው ህዝብ ነው። እግዚአብሔር ሰዎች ኦር ጆልደን ዋቀየዳ ወረት ሰቀበኒዳ ከበለ እግዚአብሔር ይሁን ዋቀየ ፍልፍነተው በጉ በሩ በልበል እኔ ነኝ አለ። አና ጀለ ኢየሱስ የበጎች በር እኔ ነኝ አለ። በልበል ኦለታ አና ጀለ ኢየሱስ መልካም ረኛ እኔ ነኝ አለ። ተሰጋሪ አና ጀለ ኢየሱስ ዛሬም ይመራናል። አርሌኑ ገገሰ መልካሙ ረኛችን ይመራናል። አርለ ተሰጋሪ ገኛ ዘመናችን ይመራናል። በረጅረኛ ከኛ ነው ገገሰ እስከ ዘላለም ህይወት ይመራናል። አመጅረኛ በረብራት መንግስቱ እስከምንወስ ድረስ ይመራናል። ሞቱማ ሳንገራሉት ነው ገገሰ ለዘላለም ይጠብቀናል። አንገበረብራት ነው ኤጋ ከበለ እግዚአብሔር ይሁን ዋቀየ ፍልፍነተው ከበለ እግዚአብሔር ይሁን ዋቀየ ፍልፍነተው የራስህ በጎች አቃለው አለ። ወለታ ኮኒም በቃ አለ ኢየሱስ የራሱን በግ ያቃል። ጎፍታን ከኢየሱስ ወለታ ወላ ሳበካ ይለያል ማለት ነው። አደባሳ ሴት በጎች ድምጽን ሰማሉ አለ ኦሎኒኮ ሰገሌ ኮኒ ዳገው ወደ አዎ
አንዱ ማረጋጋጫ ምንድነው? ምርካኔ ሰንካ ብራማልዳ እግዚአብሔር በጎች የክርስቶስ ኢየሱስ ድምጽ ሰማለሁ። ኦሎኒ ዋቀዮራ ተገሌ ኢየሱስ ይነገው። ክብር ለእግዚአብሔር ይሁን። ዋቀዮ ትብልፍናታው። ኢየሱስ መልካም ረኛችን ስለሆነ የእግዚአብሔር ስም ተመሰገነ ይሁን። ኢየሱስ ትሰከኛ ማንተ ተፈገለኒ ሳፋታው። ክብር ለእግዚአብሔር ይሁን። ዋቀዮ ትብልፍናታው። በእውነተኛ በሩ ገብተናል። በልበለሰ ጋር አንገለር በሩ ኢየሱስ ነው። ባልበልቺ ኢየሱስ የዘላለም ህይወት በር ኢየሱስ ነው። ትረኝ ባባራ ባልበልይ ኢየሱስ የዘላለም ኢየሱስ በር ኢየሱስ ነው። ትረኝ ባባራ ኢየሱስ ሰው ያለ ክርስቶስ ኢየሱስ መንግስተ ሰማያትን ሊወርስ አይችልም። ነምኔ ክርስቶስ ኢየሱስ አለሞት ማዋቀራሉ እንደንደው የበሩ መጀመራ ኢየሱስ ነው። ባልበል ጀልቀባ ኢየሱስ በሩ ኢየሱስ ነው። ባልበል ኢየሱስ በሩ ኢየሱስ ነው። ባልበል ኢየሱስ የመንግስተ ሰማያት በር ሞቱም ባልበል ባልበል የእግዚአብሔር መንግስት በር ኢየሱስ ነው። ሞቱም ማንዋቀ ባልበልሳ ኢየሱስ ክብር ለእግዚአብሔር ይሁን። ዋቀየት ፍልፍናታው። ስለዚህ በዚህ ጸልይና በቃል አስመረጥ ከአኔ ንጥሙራ ሰማይና ምድር ጌታ አባቶ የተባረክ አሜን። ቆፍታው አቀላፋ ኡልፋድ አሜን። ቢሰገሬ ከልቆሉን ወርግቴ በረበራ ጋለቶን አሜን። ይሄንን ቅዱስ ቃልን ስለተናገርከን እኔ መልካም ረኛቾ ነው ስላልከ ክብር ተመስገን አሜን። አንተ ሰገይ ሰንት ሰጋሪ ወአኑ ጀቴ ኡልፋድ አሜን። ነገዲስን ባቱ ኦልሲን ጋልቶ አኑ ጀቴ ወአንተ ገጌሳ ቀበቱ ገዲ በውደንዳ ኡልገሉስ ደንዳ ዋንሶ ቾደን ዳውት ገዲ ባውደን ዳ ኦልገሉ ደንዳ ሲንጅረኛ ከሲ ያርገኔ ራገለኒ ሲፋት አሜን። ቱ ይወጣሉ ይገባሉ በኔ የሚያምኑ ይወጣሉ ይገባሉ አልከ እግዚአብሔር። በህይወት ያለን ቀሳቀሳል ይራመዳል ካንተ የተነሳን ቀሳቀሳለን እንራመዳለን በቤቴ በህይወት እንኖራለን። ጠላቶቻችን ያዩ መንግስ ሰማአት ለመግባት በሩ እኔ ነኝ ስላልከ ክብር ተመስገን ሃሌሉያ አሜን። ያለምንም ጥርጥር በሩ እኔ ነኝ አልከ ተመስገን ኢየሱስ የእግዚአብሔር ልጅ ተባረክ አሜን። በልበል ኡጋም ጅረኝ አና ጀጤ ሸክቶ ቆመለ ገለኒ ሲፋታው ኢየሱስ ድብንኩን ኤብፋማ ኤባፍስ ሙፋታው አሜን። ይሄ ቃል ለበረከት ለህይወት ይሁንልን አሜን። ሁላችን በዚህ በር እንድንወጣ በዚህ በር ደሞ በሚታወጣን በሚታገባን በር ይወጣን ይገባን ካንተ ጋር በስምምነት እንድንኖርበት ዘመን ቀሪ ዘመናችን እንዲ ይሁንልን አሜን። በር አፈከኝኩን ሲምባኔ ሲንገድበው ሲኖልገሉ ሲንትፈሙ ሲንሶዳቹ ሲንፍነላቹ ሞቱማ ከከሰቲ ገሉ አፎራ ከራከ ከሰ አሪፈተኒ አዴ መንከታን ሁንደከኛ ቀርካሪ አሜን። ከነጂ ባኒ ወር መርማኒ ወር ከን ሁለለን ቢያለፋ ከረከሰ ትራታን ቁልቁሎ ተረት ከለለባናን ከናርገኒ ከራገር ኡጋከር በልበለ ከራቲን ኡልገሉፍ ከራዱ ጋሰን ረወር አበተን ከለለን ከለለማናታን አሜን። ከኑ መርማኒ መርሚ አሜን። ኡልፍነከ ሙልሲ ሳአቪሮከኛ በረከኛ ፎት ቃሪ ዘመናቺ ሁሉ ተረከብ አሜን። በጌታ በኢየሱስ ስም አሜን አሜን። የእግዚአብሔር አፍቅር ያለሊ ዋቀያው የጌታችን ኢየሱስ ክርስቶስ ጸጋ ያለሊኮፍታ የመንፈስ ቅዱስ አንድነት ነበር ሁላችሁ ጋር ይሁን። አያኒ ዋቀያ አባ የአብርሃም በረከት የአብርሃም የይስሐቅ በረከት የይስሐቅ የያዕቆብ በረከት የያዕቆብ የዮሴፍ በረከት የዮሴፍ የነቢያት በረከት የነቢያት የሐዋርያት በረከት የበርገሞት የጌታችን ኢየሱስ ክርስቶስ በረከት የቢጎፍታ ኢየሱስ የመንፈስ ቅዱስ በረከት የቢአፍራቁልቁሉ ሁላችሁ ጋር ይሁን። ሁንዱማ ከይሰኒ ዱካ እግዚአብሔር ፍቅ በነኖር ዋቀዩ ጀዴውትራኔ ሌላ ጊዜ እስከምንገናኝ ድረስ ጉያብራን ከወለገሩት የእግዚአብሔር ጸጋ ያብዛላችሁ ይላል ያን ዋቀዩ ሲኔቲፍ ባየት ይቻላል ሻሎም ብለን ነገር አረንጀነ እንሰናበታችኋለን።